ໃສ່ໂກໂກ້ ໃສ່ນ້ຳປັ່ນເລີຍ. ນີ້ຄືແປ້ງ ນີ້ນະ ວ້າວ ວ້າວ. ນີ້ຄືເຫັນໄໝ ນີ້. ຕໍ່ໄປກໍລ້າງຊ້ອນທັງໝົດ. ສະເກັດໄຟ ສະເກັດໄຟ ສະເກັດໄຟກ່ອນ. ຂຶ້ນມາ ຂຶ້ນເລີຍເນາະ. ມັນກໍເຂັ້ມ ເຮົາບໍ່ໄດ້ໃສ່ອັນນັ້ນ ບໍ່ໄດ້ໃສ່ນ້ຳຜຶ້ງ.